भाई ना ए केकटा मन होची केते टका 10 टଙ୍କା। पैसाटा तो पैकेट रखिली केटी खसी पड़ी बोधे मुझे नहीं जाऊँगी काली आसिले पैसा देदेवी। ନା ନା ବାକି ବାକି ନାହିଁ ପଇସା ଦବୁ ନବୁ ପଇସା ଆଣିବୁ ଯା ତାପରେ ନେଇକି ଯିବୁ। ଭାଇ ଆଜି କାହିଁ ତମ ମନ ଏତେ ଦୁଃଖ ଜଣା ପଡୁଛି କଣ ହେଇଛି ଭାଇ? कौन आ कहमी टेंशन ले अच्छो कि ମୋର ଭାଇ ଟିକେ ଟେନସନ ଅଛି ମୋ ଲୋନ୍ ପଇସା ଦବାର ଥିଲା ଆଉ ଯେମାନଙ୍କୁ ମୁଁ ଜିନିଷ ଦେଇଥିଲି ଆଜି ଯାଏଁ ପଇସା ଦେଇନି। ଯଦି ଆଜି ମୁଁ ପଇସା ନ ଦିଏ ନା ମୋ ଦୋକାନ ସଟର ମାରିଦେବେ ସେମାନେ କହୁଛନ୍ତି। केते टका तुम देवार अच्छी लोन पैसा 30,000 ଦବାର ଥିଲା। हो मु दे दूची तुमर तेल हे मते फेरे दो जेतेबेले तार दरकार थिला ताकू मु साहाଯ୍य कली जेतेबेले मो असुविधा हला ना से मुंह बुले देला। କାହାକୁ ଆଉ କଣ କହିବ ଭାଇ ଆଜିକାଲି ଦୁନିଆରେ ଲୋକ ହିଁ ସେମିତି।